ຄລິບນີ້ນະ ສັງຂໍຝາກເຖິງຄົນລາວທຸກຄົນ ແລ້ວກໍຂອບຄຸນພີ່ຄົນລາວນີ້ທີ່ອອກມາພູດຄວາມເປັນຈິງນະ. ມັນຄືເວລາແລ້ວທີ່ພວກເຮົາທຸກຄົນເນີ້ຍ ທີ່ໂດນກະທຳຈາກພວກສັນດານໂຈນເດຍລະສານ ທີ່ມັນປຸ້ນໄປອະ ພວກເຮົາກໍຕ້ອງລຸກຂຶ້ນມາພູດຄວາມຈິງ ໃຫ້ນານາຊາດ ໃຫ້ທົ່ວໂລກໄດ້ຮັບຮູ້ຄວາມເປັນຈິງວ່າ ອະໄລທີ່ເປັນຂອງເຮົາ ອະໄລພວກໂຈນສະຫຍາມໄທມັນປຸ້ນໄປນະ. ໄມ່ຕ້ອງເກັບໄວ້ອີກແລ້ວ ເພາະມາເຖິງວັນນີ້ ອະໄລທີ່ເປັນວັດທະນະທຳຂອງຄົນລາວ ອະໄລທີ່ເປັນວັດທະນະທຳຂອງປະເທດກຳປູເຈຍ ແລ້ວອະໄລທີ່ເປັນວັດທະນະທຳຂອງພະມ້າ ພວກເຮົາຕ້ອງລຸກຂຶ້ນມາພູດຄວາມເປັນຈິງນະຄະ. ພວກເຮົາຄົນລາວລຸ້ນໃໝ່ເນາະ ເຮົາຊິບໍ່ເອົາແບບວ່າຄວາມຄິດແບບຄືຢ່າງຕົ້ນຄລິບເລີຍພີ່ນ້ອງເນາະ. ສຳລັບພີ່ນ້ອງຄົນໄທກໍຊິຮູ້ວ່າເປັນຄົນປະເທດໃດພີ່ນ້ອງ. ຄືສຳລັບເຮົາສອງຄົນນີ້ ເຮົາເຊື່ອວ່າກັບແບບວ່າຄົນລາວລຸ້ນໃໝ່ນີ້ ຊິບໍ່ເອົາແບບຄວາມຄິດແບບນີ້ພີ່ນ້ອງເນາະ. ຄວາມຄິດກໍໝາຍເຖິງແບບວ່າ ຊິບໍ່ເອົາຂອງຄົນອື່ນມາເປັນຂອງເຮົາ ແລ້ວກໍຊິບໍ່ເຂົ້າຂ້າງໃນສິ່ງທີ່ມັນບໍ່ຖືກຕ້ອງເນາະ. ເພາະວ່າຄວາມຈິງກໍຄືຄວາມຈິງ. ສະບາຍດີ ສະຫວັດດີຄັບຜົມ. ພໍ້ກັນອີກແລ້ວ ມາເຈີກັນອີກແລ້ວພີ່ນ້ອງເນາະ. ປະເດັນນີ້ກໍຍັງຂ້ອງໃຈຢູ່. ຄືມື້ນີ້ເຮົາກະຊິມາເວົ້າຄືຢ່າງທີ່ຕົ້ນຄລິບເນາະ ຫຼັງຈາກທີ່ມີດຣາມາພີ່ນ້ອງເນາະ ເລື່ອງເຂົ້າໜຽວໝາກມ່ວງເນາະ ທີ່ເຮົາເຄີຍອັດຄລິບລົງໄປແບບຊີ້ນະ ແລ້ວກະມີອັນນີ້ແຫຼະພີ່ນ້ອງ ຄືຢ່າງຕົ້ນຄລິບ ຄົນໄທກໍຄືຊິຮູ້ວ່າເປັນຄົນບ້ານໃດປະເທດໃດພີ່ນ້ອງເນາະ ຟັງຈາກສຽງເວົ້າຫັ້ນນະ. ຄືຢ່າງຕົ້ນຄລິບຫັ້ນແຫຼະພີ່ນ້ອງເນາະ. ສຳລັບເຮົາສອງຄົນແລ້ວ ຫຼືວ່າເຮົາເຊື່ອວ່າຄົນລາວລຸ້ນໃໝ່ໃນຍຸກສະໄໝນີ້ ເຮົາເຊື່ອວ່າ ເຂົາຄົງຊິບໍ່ມີຄວາມຄິດແບບນີ້ດອກພີ່ນ້ອງເນາະ. ຄືຄວາມຄິດແບບນີ້ອະ ມັນເປັນຄວາມຄິດທີ່ແບບວ່າ ເອີ້ນວ່າຈັ່ງໃດ ແບບລ້າຫຼັງ ແບບຢູ່ໃນຖ້ຳນະພີ່ນ້ອງ. ຄືໝາຍຄວາມວ່າຄວາມຄິດທີ່ແບບວ່າ ສິ່ງໃດທີ່ມັນບໍ່ແມ່ນຂອງຕົວເອງເນາະ ສິ່ງໃດທີ່ມັນບໍ່ແມ່ນຂອງປະເທດເຮົາ ວ່າຊີ້ ເຮົາກໍວ່າບໍ່ແມ່ນ. ຄືຢ່າງເຊັ່ນດຣາມາເຂົ້າໜຽວໝາກມ່ວງແຫຼະ ມັນບໍ່ແມ່ນຂອງປະເທດເຮົານະ ເຮົາກໍພະຍາຍາມອອກມາບອກວ່າມັນບໍ່ແມ່ນຂອງປະເທດເຮົາເນາະ. ອັນໃດທີ່ມັນບໍ່ແມ່ນຂອງເຮົາ ເຮົາບໍ່ຈຳເປັນຕ້ອງແບບຢາກໄດ້ເນາະ. ເພາະສຸດທ້າຍແລ້ວ ມັນບໍ່ແມ່ນຂອງເຮົາອະ. ແມ່ນ ຖ້າອັນໃດທີ່ມັນເປັນຂອງເຮົາອະ ມັນກໍເປັນຂອງເຮົາວັນຍັງຄ່ຳ. ໃຜກໍເອົາໄປຈາກເຮົາບໍ່ໄດ້ແມ່ນບໍ່? ຖ້າເກີດວ່າເປັນຂອງເຮົາອະນະ ອັນໃດທີ່ມັນບໍ່ແມ່ນຂອງເຮົາ ເຮົາ ກໍຈັກຊິຢາກໄດ້ໄປຫຍັງ. ອັນໃດທີ່ບໍ່ແມ່ນຂອງເຮົາ ເຮົາຊິບໍ່ເອົາພີ່ນ້ອງ ເຮົາຊິບໍ່ເຄມ ເຮົາຊິບໍ່ຫຍັງເນາະ. ເຮົາບໍ່ແບບ ບໍ່ມັກແບບວ່າ ແບບນິໄສທີ່ແບບວ່າ ມັນບໍ່ແມ່ນຂອງເຮົາ ເຮົາກໍພະຍາຍາມທີ່ຈະແບບຢາກເອົາແບບຊີ້ນະ ເຮົາບໍ່ມັກພີ່ນ້ອງເນາະ. ສ່ວນຊຸມເຮົາສອງຄົນຄືຢ່າງເຮົາເວົ້າຫັ້ນແຫຼະ ມອງໄປຂ້າງໜ້າພີ່ນ້ອງເນາະ ຢູ່ກັບປັດຈຸບັນແບບຊີ້ນະ. ກໍປະຕິເສດບໍ່ໄດ້ວ່າລາວກັບໄທເຮົາແບບວ່າ ບາງສ່ວນບາງຄົນເນາະ ບາງກຸ່ມກໍມີດຣາມາກັນຄືຢ່າງເຮົາເວົ້າແຫຼະ ເລື່ອງເຂົ້າໜຽວໝາກມ່ວງພີ່ນ້ອງ. ໃນຖານະຄົນລາວເຮົາກໍບໍ່ໄດ້ເຂົ້າຂ້າງຄົນທີ່ເວົ້າບໍ່ແມ່ນຄວາມຈິງເນາະ. ເຮົາກໍພະຍາຍາມແບບອັດຄລິບແບບອະທິບາຍໃຫ້ພີ່ນ້ອງຄົນໄທແບບວ່າຮູ້ວ່າ ຄົນລຸ້ນໃໝ່ນີ້ແບບ ເຂົາບໍ່ຍອມຮັບແບບໃນສິ່ງທີ່ແບບບໍ່ແມ່ນຂອງເຮົາແບບຊີ້ນະ. ອັນໃດທີ່ມັນເປັນຂອງເຮົາ ເຮົາກໍບໍ່ແມ່ນເນາະ ອັນໃດທີ່ມັນເປັນຂອງເຮົາ ເຮົາກໍແມ່ນ ເຮົາກໍວ່າຂອງເຮົາພີ່ນ້ອງເນາະ. ນັ້ນແຫຼະ ມັນກໍງ່າຍໆພີ່ນ້ອງ ການທີ່ຍອມຮັບຄວາມເປັນຈິງ ມັນກໍສຳລັບເຮົາ ເຮົາວ່າມັນກໍບໍ່ຍາກເດ້. ມັນງ່າຍໆເອງອະເນາະ ແບບມັນບໍ່ມີຫຍັງຊັບຊ້ອນອີ່ຫຍັງເລີຍ. ຄືເຮົາຍອມຮັບແບບເປີດອົກຍອມຮັບວ່າ ມັນບໍ່ແມ່ນຂອງເຮົານະ ແບບຊີ້ນະ ເປັນຫຍັງເຮົາຕ້ອງຢາກໄດ້ແບບຊີ້ນະ ພີ່ນ້ອງເນາະ. ເຮົາກໍຕ້ອງໃຫ້ແບບເຄຣດິດເຈົ້າຂອງ ຫຼືວ່າແບບຄົນທີ່ຄິດຄົ້ນເນາະ. ຢ່າງເຊັ່ນເຂົ້າໜຽວໝາກມ່ວງນີ້ ເຂົ້າໜຽວນີ້ ເອົາເວົ້າເນາະ ເວົ້າເລື່ອງເຂົ້າໜຽວໝາກມ່ວງພີ່ນ້ອງ. ເຂົ້າໜຽວ ບາງຄົນກໍເຂົ້າໃຈ ບາງຄົນກໍເຂົ້າໃຈ ບາງຄົນແບບກໍບໍ່ເຂົ້າໃຈເນາະ ສຳລັບຄົນລາວ. ແຕ່ວ່າມັນຈະເປັນສະເພາະຄົນແບບວ່າ ຄົນລຸ້ນເກົ່າ ຫຼືວ່າຄົນທີ່ມີອາຍຸແດ່ແບບຊີ້ນະພີ່ນ້ອງ ເຂົາຊິບໍ່ຄ່ອຍເຂົ້າໃຈປານໃດແບບຊີ້ນະ. ແຕ່ຄົນລຸ້ນໃໝ່ເຮົາເຊື່ອວ່າ ເຂົ້າໃຈແຄ່ວ່າ ເຂົ້າໜຽວ ເປັນເຂົ້າພືດທີ່ແບບວ່າຢູ່ແຖບລາວເຮົາປູກ ແມ່ນ ປູກເບິດທຸກຄົວເຮືອນ ແລ້ວກໍອາດຈະເປັນຂອງເພິ່ນນະ. ບາງຄົນເຂົ້າໃຈແບບນັ້ນ ເຂົ້າໃຈແບບນັ້ນ ບໍ່ແມ່ນ ບໍ່ແມ່ນຂອງໃຜທັງນັ້ນ. ແຕ່ວ່າເຂົ້າໜຽວນີ້ ຄືຄົນໄທກໍມີຕັ້ງແຕ່ ໃຜກໍມີນະ ເປັນຕັ້ງແຕ່ບຸນໃບຫຍັງກໍ ຕັ້ງແຕ່ແບບລຸ້ນປູ່ລຸ້ນຍ່າເນາະ ກິນກັນມາເລື້ອຍມາແບບຊີ້ນະພີ່ນ້ອງ. ມັນກໍຢູ່ໄທກໍມີ ຢູ່ລາວກໍມີນະ. ແຕ່ວ່າໝາກມ່ວງ ຫຼືວ່າເຂົ້າໜຽວໝາກມ່ວງນີ້ກໍຄົນໄທເປັນຄົນຄິດແມ່ນບໍ່? ຕົ້ນກຳເນີດມາຈາກປະເທດໄທຫັ້ນແຫຼະພີ່ນ້ອງ. ຄືຢ່າງເຮົາເວົ້າເນາະ ຕົ້ນກຳເນີດກໍມາຈາກປະເທດໄທ ປະເທດໄທເປັນຄົນຄິດແບບຊີ້ ເຮົາບໍ່ໄດ້ຄິດ. ເຮົາຊິໄປເອົາຂອງຄົນອື່ນ ມັນເປັນໄປບໍ່ໄດ້ພີ່ນ້ອງເນາະ. ເພາະສະນັ້ນແລ້ວກະຢາກໃຫ້ຄົນລາວເຮົາເຂົ້າໃຈນະ ຄົນແບບວ່າ ເຮົາເຊື່ອວ່າຄົນລຸ້ນໃໝ່ເຂົ້າໃຈຫັ້ນແຫຼະ ແຕ່ສ່ວນມາກຊິເປັນຄົນລຸ້ນເກົ່າ. ເທົ່າທີ່ເຮົາເບິ່ງມາແຕ່ລະຄົນອອກມາເວົ້ານີ້ ສ່ວນຫຼາຍກໍມີແຕ່ຄົນແບບຢູ່ໃນຖ້ຳອະພີ່ນ້ອງ. ເອົາຈິງໆເນາະ ອັນນີ້ບໍ່ໄດ້ແມ່ນວ່າດູຖູກໃດ ອັນນີ້ຄືເຫັນຫັ້ນນະ ເຫັນແບບຄວາມຄິດເຂົາເຈົ້າແບບຊີ້ນະ. ແລະກະເປັນກຸ່ມຄົນທີ່ຢູ່ຕ່າງປະເທດພີ່ນ້ອງ ເຂົາເອີ້ນວ່າ ລາວນອກ ເຂົາເອີ້ນວ່າລາວນອກ. ໄປເມືອງນອກເດ້ລາວນອກ. ເປັນຫຍັງຕ້ອງແບບວ່າມາເຮັດໃຫ້ເຮົາແບບດຣາມາກັນ? ອອກມາອະທິບາຍແຫຼະ ໃຫ້ພີ່ນ້ອງຄົນໄທແບບວ່າໄດ້ເຂົ້າໃຈເນາະ. ເພາະວ່າບາງຄົນ ຄົນໄທບາງຄົນກໍອາດຈະແບບຄິດວ່າຊຸມເຮົານີ້ແບບວ່າ ເຫັນລູກເຫັນເປັນໃຈນຳແບບຊີ້ນະ. ແທ້ຈິງແລ້ວມັນບໍ່ແມ່ນເດ້ພີ່ນ້ອງ. ຄົນລຸ້ນໃໝ່ ຫຼືວ່າເຮົາເຊື່ອວ່າຄົນລຸ້ນໃໝ່ໃນລາວແບບຊີ້ນະ ເຮົາເຊື່ອວ່າເຂົາແຍກແຍະໄດ້ເນາະ. ອັນໃດແບບວ່າຄວາມຈິງ ອັນໃດບໍ່ຄວາມຈິງນະ ຄືເຮົາກໍແຍກແຍະອອກໄດ້ພີ່ນ້ອງ ວ່າອັນໃດມັນຄວາມຈິງ ອັນໃດທີ່ມັນບໍ່ເປັນຄວາມຈິງຈັ່ງຊີ້ນະ. ແລ້ວກະຢາກເວົ້າເຖິງແບບວ່າເລື່ອງອະດີດຄືກັນພີ່ນ້ອງເນາະ ເລື່ອງອະດີດລະຫວ່າງປະເທດໄທກັບປະເທດລາວນີ້ ກໍສ່ວນຫຼາຍກໍຊິມີແຕ່ຜູ້ເຖົ້າ ເວົ້າງ່າຍກໍຄືເຂົາເວົ້າແຫຼະ ມະນຸດຖ້ຳຫັ້ນແຫຼະພີ່ນ້ອງ. ແບບສ່ວນຫຼາຍກໍຊິມີແຕ່ກຸ່ມພວກນີ້ ທີ່ແບບ ບາງກຸ່ມກໍຍັງບໍ່ຢາຍ ທີ່ອອກມາເວົ້ານະ ແຕ່ວ່າຄົນລຸ້ນໃໝ່ມີໜ້ອຍແຮງທີ່ເຂົາຈະເວົ້າແບບເລື່ອງອະດີດແບບຊີ້ນະ ແຕ່ເຂົາບໍ່ສົນໃຈ. ແມ່ນ ແທບເຂົາຈະບໍ່ສົນໃຈເລີຍພີ່ນ້ອງ. ສຳລັບຄົນລຸ້ນໃໝ່ ຄືເຮົາສອງຄົນນີ້ກະແທບຈະບໍ່ສົນໃຈເລີຍວ່າອະດີດມັນເປັນຈັ່ງໃດແບບຊີ້ນະ. ເຮົາໂຟກັສທີ່ແບບປັດຈຸບັນເນາະ ປັດຈຸບັນນີ້ຊິຫາກິນຈັ່ງໃດ ເຮັດຈັ່ງໃດຈະໃຫ້ຄອບຄົວມີຢູ່ມີກິນ. ເຮົາບໍ່ໄດ້ສົນໃຈເລື່ອງອະດີດ. ອະດີດໂອເຄ ມັນກະເປັນສິ່ງທີ່ແບບ ຖ້າເຮົາແບບວ່າສຶກສາ ຄົ້ນຫາຄວາມຮູ້ກະດີ ແຕ່ວ່າເຮົາບໍ່ໄດ້ເກັບແບບວ່າອະດີດມາແບບຕ້ອງມາແບບດຣາມາກັນແບບຊີ້ນະ. ມັນຜ່ານມາແລ້ວກໍຜ່ານໄປເນາະ. ເພາະວ່າຄົນເຮົາອະ ອີ່ຫຍັງກໍແລ້ວແຕ່ພີ່ນ້ອງ ມັນແບບຍ້ອນຫຍັງກໍຍ້ອນໄດ້ ມັນຍ້ອນເວລາມາບໍ່ໄດ້ເນາະ. ເຮົາກໍບໍ່ໄດ້ຮູ້ປະຫວັດສາດ. ແມ່ນ ແລ້ວປະຫວັດສາດນະ ເຮົາເຊື່ອວ່າ ຈິງຫຼືບໍ່ຈິງ. ຄົນລາວທີ່ຮູ້ຈິງ ຈັກຈິງບໍ່ຈິງ ຄົນລາວຮູ້ ເຮົາກໍບໍ່ຮູ້ແບບຊີ້ນະ. ເພາະວ່າມັນ ເອີ້ນວ່າຈັ່ງໃດ ມັນຄືຈັ່ງໃດເນາະ ແບບເຮົາກໍເຂົ້າໄປສຶກສາແຫຼະພີ່ນ້ອງ ແຕ່ວ່າເຮົາກໍບໍ່ໄດ້ຄິດຫຍັງ ເພາະວ່າເຮົາຄິດວ່າອະດີດມັນຜ່ານມາແລ້ວເນາະ. ກໍຄືຫຼາຍໆຄົນຮູ້ແຫຼະ ມັນບໍ່ສາມາດທີ່ຈະກັບໄປແກ້ໄຂອະດີດອີ່ຫຍັງໄດ້ ບໍ່ວ່າຊິເລື່ອງໃດກໍແລ້ວແຕ່ເນາະ ບໍ່ວ່າຊິເປັນເລື່ອງແບບວ່າໄທກັບລາວ ຫຼືວ່າເລື່ອງໃນຊີວິດເຮົາກໍແລ້ວແຕ່ ມັນບໍ່ສາມາດທີ່ຈະກັບໄປແກ້ໄດ້ຊີ້ນະ. ສິ່ງທີ່ເຮົາເຮັດໄດ້ກໍຄືປັດຈຸບັນພີ່ນ້ອງ ຢູ່ກັບປັດຈຸບັນຫຼາຍໆເດີ ສຳລັບຄົນລາວເຮົາ. ເຮົາເຊື່ອວ່າຄົນໜຸ່ມຄົນສາວພີ່ນ້ອງ ເຂົາຮູ້ເບິດຫັ້ນນະ ເຂົາແຍກແຍະໄດ້ແບບຊີ້ນະ. ສ່ວນຄົນລຸ້ນເກົ່າ ຫຼືວ່າມະນຸດຖ້ຳທີ່ເຂົາເວົ້ານີ້ ແບບບໍ່ຮູ້ວ່າເຂົາຄິດຈັ່ງໃດ ເຂົາແຍກແຍະໄດ້ບໍ່ ແຕ່ວ່າເຂົາ ຈົມປັກນະ ມັນກໍຈົມປັກຢູ່ຫັ້ນແຫຼະ ຄືແບບຈົມປັກກັບອະດີດແບບຊີ້ນະ. ເຮົາກໍບໍ່ເຂົ້າໃຈວ່າອະດີດມັນກິນໄດ້ບໍ່ແບບຊີ້ນະ. ອະດີດມັນຜ່ານມາແລ້ວ ມັນຜ່ານມາແລ້ວ ປັດຈຸບັນນີ້ມັນອີ່ຫຍັງມັນກໍປ່ຽນໄປແລ້ວເນາະ. ແລະກໍປັດຈຸບັນນີ້ ຄັນຊິເວົ້າເຖິງປະເທດໄທ ຫຼືວ່າຄົນໄທນີ້ກໍຫວັງດີກັບຄົນລາວຫຼາຍ ແລະກໍຊ່ອຍເຫຼືອຄົນລາວຫຼາຍເນາະ. ກໍຄືຢ່າງຫຼາຍໆຄົນຮູ້ແຫຼະເນາະ ຄືແບບ ອ້າວ ຕິດຖ້ຳມື້ກີ້ ໃຜເຂົ້າໄປຊ່ອຍ? ໄທ ຕັ້ງຫຼາຍຄົນ ກູ້ໄພຍັງໄປຊ່ອຍລາວເຮົາແບບຊີ້ນະ ຄືຫຼັ່ງໄຫຼເຂົ້າໄປຊ່ອຍ. ຖາມວ່າປະເທດອື່ນມີບໍ່? ມີແຕ່ສ່ວນໜ້ອຍແມ່ນບໍ່? ຄົນໜຶ່ງສອງຄົນມາແມ່ນບໍ່? ແຕ່ຫຼາຍຫັ້ນຄືປະເທດໄທ ແບບ ຄືແບບທຸ່ມເທແຮງໃຈແຮງກາຍແມ່ນບໍ່? ຄືແບບປັດຈຸບັນນີ້ຄືແບບຄົນໄທຫວັງດີກັບຄົນລາວຫຼາຍເນາະ. ມີແຕ່ປະເທດໄທນະທີ່ແບບຫວັງດີກັບຄົນລາວ ສ່ວນປະເທດອື່ນໜ້ອຍພີ່ນ້ອງ. ສ່ວນມາກມີແຕ່ຄົນໄທທີ່ແບບວ່າຄອຍຊ່ວຍເຫຼືອຕະຫຼອດແບບຊີ້ນະ. ນີ້ແຫຼະຄືປັດຈຸບັນພີ່ນ້ອງ ນີ້ຄືປັດຈຸບັນມັນດີທີ່ສຸດແລ້ວແບບຊີ້ນະ. ເພາະສະນັ້ນແຫຼະ ເຮົາຕ້ອງຢູ່ກັບປັດຈຸບັນພີ່ນ້ອງ ບໍ່ແມ່ນໄປຢູ່ຈົມກັບອະດີດ ແບບ 100 ປີ 1000 ປີມັນຜ່ານມາແລ້ວກໍໃຫ້ມັນຜ່ານໄປເນາະ ບໍ່ຕ້ອງແບບຂຸດຄຸ້ຍຫຍັງຂຶ້ນມາໃຫ້ເປັນເລື່ອງແບບວ່າດຣາມົງດຣາມາ. ຄືປັດຈຸບັນນີ້ກໍເປັນແບບນີ້ ກໍຄືແບບພີ່ນ້ອງຄົນໄທເພິ່ນກໍດີກັບເຮົາ ມີນ້ຳໃຈກັບເຮົາຊີ້. ນີ້ຄືປັດຈຸບັນພີ່ນ້ອງເນາະ ຢາກໃຫ້ຄົນລາວຫຼາຍໆຄົນເຂົ້າໃຈ ແລະກໍຄົນລຸ້ນໃໝ່ເນາະ ເຂົ້າໃຈວ່ານີ້ຄືປັດຈຸບັນທີ່ທຸກວັນນີ້ແບບໃຜຊ່ວຍເຫຼືອເຮົາ ແບບເວລາມີເກີດເຫດນັ້ນເຫດນີ້ ກໍຄົນໄທນີ້ແຫຼະທີ່ເຂົ້າໄປຊ່ວຍເຫຼືອ. ອັນນີ້ຄືເວົ້າຄວາມເປັນຈິງເດ້ ບໍ່ແມ່ນ ຄວາມເປັນຈິງກໍສິ່ງທີ່ເຫັນນະ. ອັນນີ້ຄືເວົ້າຄວາມເປັນຈິງອະ ກໍຄືເຮົາເຫັນນະເນາະ. ບາງຄົນກໍຊິແບບວ່າຢູ່ກັບອະດີດ ຈົນເອົາອະດີດມາແບບຂັງໄວ້ ແມ່ນ ຊິຈົນບໍ່ແນມບໍ່ເຫັນ. ແມ່ນ ຈົນແນມບໍ່ເຫັນແບບວ່າຄວາມດີນະ. ບາງຄົນຈົມກັບອະດີດຫຼາຍ ຈົນແບບອະຄະຕິຫຼາຍຫັ້ນນະ ຈົນແບບເຮັດໃຫ້ແບບແນມບໍ່ເຫັນໃນສິ່ງທີ່ແບບດີໆ ແບບສິ່ງທີ່ມັນເກີດຂຶ້ນລະຫວ່າງ ກໍຢ່າເຂົາໃຫ້ເຂົາຢູ່ ລະຫວ່າງໄທກັບລາວຊີ້ນະ. ກໍແລ້ວແຕ່ເດີພີ່ນ້ອງ ຖ້າຜູ້ໃດຊິຈົມປັກກັບອະດີດກໍເຊີນຕໍ່ໄປເນາະ ເຊີນຈົມປັກ. ສ່ວນເຮົານີ້ ເຮົາບໍ່ຈົມປັກກັບອະດີດ ເພາະວ່າປັດຈຸບັນນີ້ເຮົາວ່າມັນດີທີ່ສຸດ ເພາະວ່າຫຼາຍສິ່ງຫຼາຍຢ່າງທີ່ຄົນໄທຊ່ວຍເຫຼືອແບບຊີ້ເນາະ ຫຼາຍສິ່ງຫຼາຍຢ່າງທີ່ຄົນໄທມີນ້ຳໃຈ. ທຸກມື້ນີ້ຄົນລາວເອງກໍອາໄສປະເທດໄທແມ່ນບໍ່? ຄືເຮົາ ເຮົາກໍມາອາໄສຢູ່ໄທ ມາທຳງານທຳຫຍັງແມ່ນບໍ່? ຫາເງິນຫາທອງສົ່ງໃຫ້ຄອບຄົວແບບຊີ້ນະ. ນີ້ແຫຼະຄືປັດຈຸບັນພີ່ນ້ອງເນາະ ກໍພະຍາຍາມຢູ່ກັບປັດຈຸບັນໃຫ້ມັນຫຼາຍໆ ພີ່ນ້ອງເນາະ. ຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງເນາະ ເຮົາກໍມາເວົ້າພຽງເທົ່ານີ້ແຫຼະພີ່ນ້ອງເນາະ. ກໍຫວັງວ່າຫຼາຍໆຄົນຊິເຂົ້າໃຈເນາະ ແຕ່ວ່າຄົນໄທເຂົ້າໃຈຢູ່ແລ້ວ ເພາະຄົນໄທເຂົ້າໃຈງ່າຍ ເຂົ້າໃຈງ່າຍກວ່າແບບຄົນລາວບາງຄົນບ້ານເຮົາແບບຊີ້ນະເນາະ. ຄລິບນີ້ກໍໄວ້ພໍ້ກັນຄລິບໜ້າເດີພີ່ນ້ອງ. ຄລິບນີ້ກໍໄປແລ້ວ ສະບາຍດີ ສະຫວັດດີຄັບຜົມ.